जेल रे बाइबल एनसीपीसीआर आणिला संगीन तथ्य धर्मांतिकरण करिबार नुआ तरीका कैदीक पिलांकु दिया जाउछि बाइबल शिक्षा शिशु भवन रे जोर जबरदस्ती दिया जाउछि बाइबल शिक्षा विदेशी अर्थ रे चालुथुबा एनजीओ रे चालिछि कलाकारनामा एनसीपीसीआर संस्था पेखुरु भारत रे महिला कैदी मानकर पिला मानकर शिक्षागत स्थितिर अध्ययन करा जैथिला जेउथरे आश्चर्यजनक ओ उद्वेगजनक तथ्य सामना को आसीछि जेल परिचालना व्यवस्था नियम को करा जैछि उल्लंघन आवश्यक अनुमति न नै पिला मानकु विभिन्न एनजीओ द्वारा परिचालित हॉस्टल रे छोडा जैछि विभिन्न शिशु गृह रु मिलिथिला अनेक बाइबल नोएडा रे थिबा आशा सदन नामक शिशु गृह तिहार मंडोली और गाजियाबाद जेल रे महिला कैदी पिलांकु रखा जाइछे एथिरे अध्ययनकर्ता माने बाइबल देखिबा को पाइथिले एहा कुने रिपोर्ट रे प्रशासन उपरे दोषारोप करा जाइछे एथिरे कुहा जाइछि जे सरकारी मशीनरी पिलामानक प्रति सेमानकर दायित्व निर्वाह करिवारे विफल होइछन्ति ए विफलता कारणरु असुरक्षित शिशुंकु मंद उद्देश्य रखि काम करुथिबा स्वार्थ नेसिंक निकटरे छाडि दिया जाइछि कमिशन पक्षरु अचानक करा जाइथिबा परिदर्शन बेले सेठारे रहुथिबा अण ख्रिस्टियन पिलामानकर विभिन्न रूम ओ लक्कर मानकरु 26 टी बाइबल मिलिथिला ओडिसारे मध्य एभली खबर सबुबेले आसे ढेंकानाल बेलटीरे विदेशी ख्रिस्टियन मिशनारी फैज रेहमान द्वारा परिचालित शिशुगृहरे पिलामानकु ख्रिस्टियन करा जाउथिबा तथ्य सामना को आसिथिला ଏହି ସଂସ୍ଥା ବନ୍ଦ ହେଲା ପରେ ପିଲାମାନଙ୍କୁ ଯେତେବେଳେ ପ୍ରଶାସନ ଅନ୍ୟ ସ୍ଥାନକୁ ନିଆଗଲା ଓ ତା ପରଦିନ ପିଲାମାନଙ୍କୁ ପ୍ରାର୍ଥନା କରିବାକୁ ଡକାଗଲା ସେତେବେଳେ ଏହି ପିଲାମାନେ ପ୍ରାର୍ଥନା କରିବାକୁ ମନା କରିଥିଲେ ତେବେ ଏଭଳି ସମସ୍ୟାର ସମାଧାନର ରାସ୍ତା କ'ଣ ରହିଛି 50 ଦଶକରେ ମଧ୍ୟପ୍ରଦେଶର କଂଗ୍ରେସ ସରକାର ଖ୍ରୀଷ୍ଟିଆନ ମିଶନାରୀ କାର୍ଯ୍ୟକଳାପର ଯାଞ୍ଚ ପାଇଁ ଗଠନ ହୋଇଥିଲା ଜଷ୍ଟିସ୍ ଭବାନୀ ଶଙ୍କର ଯୋଗୀଙ୍କ ଅଧ୍ୟକ୍ଷତାରେ ଏକ ନ୍ୟାୟିକ କମିଶନ ଏହି ରିପୋର୍ଟର ସୁପାରିଶ ଅନୁସାରେ ସରକାରଙ୍କ ଏହା ହେଉଛି ପ୍ରଥମ କର୍ତ୍ତବ୍ୟ ଯେ ଅନାଥାଳୟଗୁଡ଼ିକର ପରିଚାଳନା ସରକାର ନିଜେ କରନ୍ତୁ କାରଣ ଯେଉଁ ନାବାଳକମାନଙ୍କର ମାତାପିତା ବା ସଂରକ୍ଷକ ନାହାନ୍ତି ସେମାନଙ୍କର ବୈଧାନିକ ସଂରକ୍ଷକ ହେଉଛନ୍ତି ସରକାର ଭାରତୀୟ ସମ୍ବିଧାନରେ ପିଲାମାନଙ୍କ ପାଇଁ ଧାର୍ମିକ ଶିକ୍ଷା ସମ୍ପର୍କିତ କିଛି ଧାରା ରହିଛି ଯାହା ଅନୁଯାୟୀ ମାତାପିତା ଅଥବା ସଂରକ୍ଷକଙ୍କ ବିନା ଅନୁମତିରେ ସେମାନଙ୍କର ପିଲାମାନଙ୍କୁ ଧାର୍ମିକ ଶିକ୍ଷା ଦେବା ବର୍ଜିତ ଏହି ଧାରାଗୁଡ଼ିକୁ କାର୍ଯ୍ୟକାରୀ କରିବା ପାଇଁ ଶିକ୍ଷା ବିଭାଗ ତତ୍ସମ୍ବନ୍ଧିତ ଫର୍ମ ପ୍ରସ୍ତୁତ କରି ସେଗୁଡ଼ିକୁ ସମସ୍ତ ସ୍କୁଲରେ ବିତରଣ କରିବାର ବ୍ୟବସ୍ଥା କରୁ ଏଥିରୁ ସ୍ପଷ୍ଟ ଯେ ଏନ୍ସିପିସିଆର୍ ଯାହା ଉଦ୍ବେଗ ପ୍ରକାଶ କରିଛି ସେ ସମ୍ପର୍କରେ 50 ଦଶକରେ ନିୟୋଗୀ କମିଶନ ତାକୁ ଦେଖି ଏହାର ସମାଧାନର ରାସ୍ତା ବତାଇ ସାରିଛନ୍ତି କିନ୍ତୁ ଦୁର୍ଭାଗ୍ୟର ବିଷୟ ଯେ ନିୟୋଗୀ କମିଶନଙ୍କ ରିପୋର୍ଟକୁ ଆଜି ଯାଏଁ ଲାଗୁ କରାଯାଇନାହିଁ ତେବେ କ'ଣ ନିୟୋଗୀ କମିଶନଙ୍କ ସୁପାରିଶଗୁଡ଼ିକୁ କ'ଣ ତତ୍କାଳ ଲାଗୁ କରାଯିବାର ସମୟ ଆସିନାହିଁ ବ୍ୟୁରୋ ରିପୋର୍ଟ ଅର୍ଗସ୍ ନ୍ୟୁଜ୍